တန်တချိုးចောင်းသားပူကြီးយ៉ាងเนาะခုနှစ်ပေပွဲကလက်អោပါเนาะតាចោរတဲ့អាកញ៉ាចាប់ពីចាប់ហ្នឹងបើយកតាចោរအပိမလာအောပါပတံဘကကြိုက်တယ်ကိုဝနာဟုတ်ကဲ့ပတံဘကကြီးပဲဖြစ်နေလားလာနေကျွန်တော်ကြီးမှာပတံဘကကြီးပဲဖြစ်နေဗျာဟောမာနော်喂喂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 喂လာအောပါနော်ဝန်လက်ပါဘူးဆယ်ပါအဲ့ပါဘာဒီပါဟဲ့ဟာวันละบาเนาะเฮ้ยเมื่อพบกันเลยด้วยดูเล็ดขึ้นตัวเลยเนาะเล็ดดูอ่ะซีอุ๋มว่าจังตะไลมีอ่ะบะเล่นี่ใส่ตัวบ้านเนี่ยโยมมิดตัวอยู่เนาะโอ้1 2ဖြစ်သွားရောเนาะ1 2 3 4 5 6 7 8 9 10ดูออบาดูออบาบลาดูเดี๋ยวคนละเบสตัดๆล่ะเดี๋ยวเข้าดิครับดูออบาเว้ยเนาะဟုတ်ကိုရရတယ်နော်ကိုကိုအမတ်တူပါနော်တူရောတော်လာဘကရရတယ်ဗျနော်တူအောOh, my God.
ดูว่าบางคนจะยากกันเนาะใช่ไหรีตูบาโอกวางจะย่าเนาะก่อนจะบ่ไม่ใช่ว่าไฟบอมาพี่เปลี่ยนให้นะเนาะโอเสวนะก็ตูบาไม่เสียทําไมอ่ะเอ๊ะไรไฟบ้านนี่ก็ปูละได้เนาะก่อนจ่อยโอเคเปียกอยู่ไฟมาปูละแล้วดีกว่าเนาะเดี๋ยวนะถ้าเล่นมาไล่ล้วนเนาะมีไฟบ้าเนาะโอ้ไฟบ้าเนาะไฟโอเวอร์แล้วเอาไว้ก่อนจะไปปูทาไล Fight over there, no? Put down in here. ไปเอาอันนี้อันนี้
ဖိုင်အောင်မှတ်တူပါနော်ဖိုင်အောင်ပါပဲနော်ဟာဘလောက်ဖိုင်အောင်ကျားတော့မှာမင်းပြီးပြီကျတော့မှာပြီးအဲဒီဘတ်တော့ယူပဲကွာဘာမတ်တူကိုကျောင်းသားပဲလားအဲ့ဒီနဲ့ကွာဒီလိုတွေမမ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 ဖိုင်အောင်မှတ်တူပါဟောပါရတော့တရားတံမြာတိပါစစ်ဖိုက်ပါနော်ရှိရလေဗျာခန့်နေဒါခန့်နေပွဲပဲလေကိုဒါတို့ပြရတာတို့ပြရတာဥပြန်ဟဲ့ကျွန်တော်ဒီတော့အော်ဒီကျွန်တော်တော့ပါမာရောစစ်ဖိုက်ပါပဲနော်အမတ်ကွာအဲ့ဒါကဒါကလည်းအမတ်တက်စာတ7 5ဖြစ်သွားပြီနော်အမတ်တော့ပိတ်ကြကျိုးနေအားလားတကြီးနဲ့နိုင်တဲ့တကြီးနဲ့ပဲကျိုးပါကူတာငါအဲ့ကျကူတာမဟုတ်ဘူးတကယ်ကြီးငါကူတာခါလုံးကကူတာဘာဖြစ်နေလဲဟာဘယ်ကွာလဲကျောက်ကြီးကစပါးပါလေးနဲ့ပေါ်လာတာငါသားရဲ့ကျိုးတော့ငါငါတို့လားဟုတ်တယ်လို့ကျိုးတော့အေးလေးတော့ခရမေအကျော်လို့လားဘယ်လိုကြည့်နေလဲအင်းကြီးပြောဟုတ်ဘူးရနှစ်ယောက်ရှိရလားလေဘူရဒီဘူကြီးပါပဲချင်းတိုက်တဲမှာချင်းခက်ခက်နေဘူရဘူကြီးတိုင်းရဘူကြီးဆယ်ဖိုက်ဖြစ်သွားပြီနော်အာ57ဟုတ်တယ်မမူကြီးကရမ်းလိုက်တာဆယ်ဖိုက်ပါနော်ဟုတ်ကဲ့တလန်းရပြီလေရိုက်ကြည့်ကြမှာတော့တွေ့နေတယ်ဟုတ်ကဲ့ဟဲ့ဒီလောက်ပဲတော့တော့မဟုတ်ဟာရပါ57ပါဗျအောင်ပါလေဗျအကြောင်းသား7 5ဖြစ်ပါပါဗျ7 5ပါဟုတ်တယ်ဆယ်ရင်းသားတို့နိုင်ပါမယ်နော်
哎呀！再完了。啊！龙妈别来呀，龙妈来。来比来比。A5 吧，喏。好吧嘞，那半夜来呢，都得找的，都要好吧，那你来走吧，对吧？好的，我也不问了。亲爱的妈妈还不能让我们住。A5 吧。哎对不对。那楼下的老板怎么对不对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 对不快哎吧！快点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 啊！快 A 吧。老大有的，老大有的出。A5 吧。A5 吧。9-5就多一个了。他给我油造的呀，不得。5-9吗？9-5吧，喏。5-9吗？
fight night มาเอาเลยมาไอ้ฟงโหนี่ดูจ่องเลยประเด็นตัวแหละไฟไหนมาเนาะแต่จิรุเราก็นอนเจลีตีได้บ่เอาได้เอาได้ไหนไฟมานี่ข้าวเสียนเนี่ยประเด็นไฟดาวมามาแล้วโอเคป่ะပြောเลยมาเนาะโอ้ตะมี่ว่ะอ้าเบเน่เราทําไงอ้าบุยตะมี่ไฟไฟไหนมาเนาะดีนะมันจะยาวดีนี่เนี่ยตั้งแล้วไอ้เนี่ยโอ้ไนท์ไฟบ้าไฟไนท์มาเอาได้กูไนท์ได้เนาะจนกูก็โฟนตะลงได้พี่ๆเนาะလုံးလိုက်ကြည့်နေတော့ပွဲရလိုက်လျှောက်နေတဲ့ကျဲွာကไฟไหนมาอะไรอ่ะเดี๋ยวๆๆเฮ้ยกูล่ะยอมจะมาเกจะมาอย่าอย่าโอ้ไม่อยากดีอ่ะประเด็นถ้ามีได้ฮะก้าวมาเลยอ่ะเนาะแล่นไม่จี้หรอกประเด็นอ้าถ้ามีได้เส้นไหนมาเนาะไม่มีแล้วไม่จริงหรอกนะครับโอ้ยเปลี่ยนใจอีกตัวไม่จริงหรอกนะกูตะชาบ่ล่ะก็ล่ะมอดอ่ะเลยจริงป่ะโอ้ยยังไม่ได้นะมอดแล้วจ้ะมาอีกอ่ะโอ้ยมาก่อนที่ต้องนะจ้ะเดี๋ยวเราทับไปซื้อแล้วมอดได้อ่ะเปลี่ยนอ่ะซื้ออีกรอบนะปองอ่ะอีกเลยไปเลยเอ้าไอ้ใหม่ตกแต่ละอีกอ่ะโอ้ยโอ้ยโอ้ยมาก่อนอ่ะเออเดี๋ยวสุดโจนะเดี๋ยวใจเย็นๆก่อนนะครับงั้นนะก็เราลองดูก่อนเราลองดูก่อนนะนะก็ว่าการเล่นไม่มีก็ไปไปเดี๋ยวเก็บเลยเนาะโอเคความที่เราเนี่ยกูจะจ่ายอ่ะกูไปไปเนี่ยพอได้กูจะก่อนเจ๊ปวยไม่ผิดเนี่ยเสร็จปวยก้องเลยขึ้นมาဒီကွာဖုန်းဆက်လာပါလေအာစီဖုန်းဆက်မယ်အာစီရက်ဆက်တယ်နော်သူကြတော့ဖုန်း3 3 4လုံးလေမှတစ်လုံးနဲ့ရှိတယ်လို့ပြတယ်ဟာသူရှော်ရဲရှော်ရဲနေတာပေါ့ပါတယ်လားပြန်လိုက်ပါလေသူကလိုက်မနေမဟုတ်ဘူးဥစီရရေးလိုက်လို့ရဖုန်းမရှိလို့မလွင့်လား79ဖြစ်ပါပြီเนาะမျောလင်းချက်အကြောင်းကြီးလေးကိုပြန်တန်းလာပြီဗျာเนาะကဲအတမတ်ရပြီတမတ်ရပြီပြစ်လိုက်တော့လေဩပတန်ရေမိသားရဗျာကောင်းတော့ဟုတ်ကောင်းပြီဆက်ကောင်းပြီဆက်ကောင်းပြီ
အဲ့နိုင်ဖြစ်သွားပြီဗျာနော်ပဒံမကနိုင်သေးဘူးပဒံကနာပေါ်လေ20လောက်ရှုံလိုက်တော့ तू မကနိုင်သေးဘူးနော်နာဝိုက်လာကျောင်းဆရာပွဲတင်ဩနေငါတင်လာတယ်တဲ့ပွဲကတေချာပေါက်ဖြစ်သွားပြီတဲ့ဩဟုတ်ကဲ့ဟောမင်းအမေဆိုင်ခဲဘာဖြစ်သွားလဲဆိုင်ခဲရောင်းလို့မရတာလားအိတ်နန်းဖြစ်သွားပြီဗျာနော်ပတန်တန်ထွက်လာပြီဟုတ်ကဲ့ပါဥကိုကျေးဇူးတင်ပါကျွန်တော်ကြည့်ရှုရပေးရတော့အဲ့နိုင်မှာအမေရောတို့တာဒီဟုတ်ကဲ့ပါလို့ရတယ်ရန်တာစိတ်ရောကြီးဟုတ်တယ်တချို့ပျော့နေခုနကကသားနေကြမဟုတ်တော့ညော့နေတာအားထဲပြောင်းနေပြောင်းနေလိုက်ရှာလိုက်ပါဘူးနော်စပွန်စာရသွားပြီဆိုကိုကပတန်ဟုတ်တယ်ကွာနော်ပတန်ကဦးတခင်ပတန်နေတော့စင်ပြူတော့ပတန်ဖြစ်သွားပြီကွာနိုင်အိတ်ပါငါကိုမေးပေးမှာတင်ထားရပါတော့ကျောင်းဆန်နဲ့ဘလူနဲ့ဖြစ်သွားရတာဟုတ်လားဟုတ်ပါဘာဘာဘွယ်အဲ့ဒီဘာဘွယ်ဒီမှာလားဟောလက်အိတ်ဖြစ်သွားပြီနော်ကျောင်းဆန်အကိန်းနဲ့ပွဲဖြစ်ပါတယ်ရေဒီလေးအရှိလာပြီအဲ့လက်ပါနော်တော့အကိန်းနဲ့ကျောင်းဆန်နဲ့ဖြစ်သွားပြီနော်เออละบาเนาะเออไอ้ล่ะกูมาตื่นได้กูกูซ้อเลทุยกูมินไปมาตื่นได้แล้วจนพี่อ่ะจนไปมาแล้วตื่นอยู่แล้วเนาะละไอ้บาไอ้ละบาเฮ้ยไปเลยโอ้ยอมกันนะไลฟ์กันอยู่นะออมกันนะโหลนะดิโหชื่อไว้มาคนนี้ถามก็ปุริกะดิวะเฮ้ยอ๋อ1 1ไอ้บาเนาะมันไหนอยู่อ่ะกูไม่ขึ้นไหนดีกันเนาะชินเนาะอลงอีอปอกก็เลย12บอกป่ะอำมัดก็เลย15มาปีมาเกยนะมันไหนอยู่รู้เปล่าไม่เอาจ้ะดูไอ้บาโอเคไม่ว่าเปลี่ยนเลยจ้ะไฮซี
ဟုတ်အိပ်ပါနော်ပဒံပူကောင်းတယ်ဗျပြီးတူးရဲ့ဒီတက်ပွဲပွဲပဒံကောင်းလေးကအတိုးလျှော့ကောင်းတယ်အိပ်ဟုတ်ပါဟုတ်အိပ်ပါနော်ဆိုင်မှာကမှလားမဟုတ်တော့ပြနော်ဘယ်မှာကမှလဲမပြောတတ်ဘူးအာအေးဟုတ်ပါနော်အဲကိုစီတူမပြောတတ်သေးဘူးရှိမှာပါကိုဂျွန်နီဝကာပြောင်းနေတော့ဒီမလာဘူးအေးဟုတ်ပါဗျာနော်ရခွင့်ပြီးတာအာတမတ်ရမယ်နိုင်ဟုတ်ပါနော်အဲခေါ်လေထိုးရလေမျိုးလေးကြောင်းလိုက်ကွာထင်းမင်းသားတို့ဘယ်လိုနေလဲကြောင်းလိုက်မျိုးလေးကတော့ဘုန်းကြီးကြောင်းမှနေတယ်ကွာကွာထင်းမင်းသားရဲ့အိမ်မှနေပါတယ်ဘယ်လိုနေလဲခေါ်သူပြောတယ်ဘယ်လိုနေလဲသူလေးရနေရတည်နေတယ်မဟုတ်လားဟဲ့လေကွန်သူကျွန်တော်ကမှန်လားသူဘယ်လိုနေလဲဆိုတော့ဘလို့နေလဲဆိုသူတို့နေတဲ့နေရာပြောပြရတယ်ဘုဟုကြောင်ဘုဟုကြောင်ဟေးသူတို့ဘာဝါဆက်ပါနိုင်ဟုတ်ပါမယ်နော်အကားညညပြတားချော့ဘယ်လိုလဲတောက်လျှောက်ပြီးရတော့မှာလို့တမတ်ရပြီอ๋อปะตันเน้วะแล้วဟုတ်ပါนะอูจ่อတို့ဘော်လီဘောပွဲတိုင်းမပြတ်လို့ရင်ပြင်းနေပြီတိုင်းမပြတ်လို့ရင်ပြင်းနေပြီဟောလေကဲတမတ်ရပြီကျန်နေတာ9တောင်လောက်တက်လို့ရတယ်။ဘာလဲ9တောင်။ကိုယ်ကဘယ်နေ့မှဖြစ်မလဲမသိသေးဘူးနော်။ဟုတ်လက်ပါနော်။ပတ်တဲ့ခြေခွင်းနဲ့နော်မိကြရဲရောက်လာတော့ကွတိပဲ။လဲဟုတ်ပါနော်ဦးကျော်ဘွယ်ပြတ်သွားပြီတဲ့ဟုတ်ကဲ့ပါနော်ပေါ်လီဘောဝိုင်းတော့ကျွန်တော်လည်းသိချာမသိဘူးဟုတ်လက်ပါနော်အဲဦးမျိုးချစ်ခတ်มาပါဗျာနော်လူမချောင်းမအောင်ခတ်มาတဲ့ဘယ်ဘက်ဘီအဖိုင်ကြီးနဲ့တို့နေရလဲ။သိရတော့လေ။
喂，那谁呀？这？八千六米啊？好点点，这哪个路线过来？那路没小，这条路少嘛？问了问了，那地方那路少嘛？好了吧，那水果里我买几朵也罢了。嘿嘿，好。乖了吧？乖。阿龙妹，别送了，大爷呢？不等了，今天就拄着开去玩去。阿龙妹，记住点嘛嘞，那拿副电的器材了，十来比了阿贝家旁边，记住点嘛。那今天就老贵些点没有？不等嘞，这都是比娃的了，记住点嘛嘞，喏。